ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་དབྱིངས་དུ་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། ད་ང་ཚོ་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་ཡི་རྒྱན་ཞུ་མཁན་ནི་ནང་ད་དག་ས་ཕར་ཕྱིན་དྲུག་གི་ཉམས་ལེན་ནི་ནང་ནས་བཟོད་པའི་ཕ་རོལ་ཏུ་ཕྱིན་པའི་ཉམས་ལེན་སྐོར་པོ་ཡིན་ནོག། དེ་ནང་ནས་ད་ང་དང་ཡིན། གནོད་བྱེད་ལ་ཇི་མི་སྙམ་པའི་བཟོད་པ། སྡུག་བསྔལ་དང་ལེན་གྱི་བཟོད་པ། ཆོས་ལ་ངེས་སེམས་ཀྱི་བཟོད་པ་གསུངས་ཏེ། ད་སྣ་ཁ་གསུམ་ཡོད་མཁན་ནི་ནང་ནས་ད་གནོད་བྱེད་ལ་ཇི་མི་སྙམ་པའི་བཟོད་པ་ཞུ་མཁན་ནི་སྐོར་ནས་ད་སོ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 ་བཅོས་ཏེ་ཞིབ་གསལ་བཅོས་ཏེ་གསུངས་པའི་གནས་སྐབས་ན་ཡིན་ནོག་ཅུ། ག་བས་ན་ད་ང་དང་རྒྱལ་སྲས་ཞི་བ་ལྷས་གསུང་བ་མཛད་མཁན་ནི་ནང་བཞིན་ཅིག་བཅོ་ན་ག་ཏོ་དེ་བས་ལ་དོན་ཚན་དགུ་བཅུ་ཞིག་གི་ཐོག་ཐུགས་བསམ་གསལ་ཏེ་བཟོད་པའི་སྒོམ་ཉམས་ལེན་ག་ཟུག་བཅོ་ཅེས་ནི་སྐོར་པོ་འདུག་པ་ལེ། དེའི་སྟེང་ནས་ད་ང་དང་བྱང་སའི་ནང་གསུང་བ་མཛད་མཁན་པོ་ལ་ང་དང་བསམ་བློ་བཏང་བཟོ་སྣ་ཁ་ལྔ་ཞིག་གི་ཐོག་ནས་བཟོད་པའི་ཉམས་ལེན་བཅོ་ཅེས་ཡོད་དེ་ནོག། ད་དེ་ག་བོ་ནོག་ཞུ་ན་མཉམ་པོ་ཨང་སི་ག་བོ་ང་དང་རང་མ་འགྲིག་མཁན་མ་དགའ་མཁན་མ་འཐད་མཁན་མ་རངས་མཁན་ཀུན་ནས་ཡོང་བ་ང་དང་གནོད་པ་སྐྱེལ་ལ་ནང་མཉམ་པོ་ནས་ང་རང་དེ་བོ་ལ་དེ་ནི་མ་ནི་ཁོའི་ཙམ་ཞིག་ང་དང་བཙོག་པོ་ནང་ངན་པ་བཅོ་དེ་ཙོགས་ཤིག་མེན་པ་ལ་ང་དང་ཙམ་ཞིག་བཙོག་པོ་བཅོ་ན་དེ་ཙམ་ཞིག་གི་རང་སྙིང་ནང་ནས་མ་ཐད་པོ་ནང་དགའ་མོ་བྱམས་པ་ནང་མ་རྒྱལ་ལ་རང་སེམས་ནང་ནས་ཉི་མོ་ནང་ནས་ཉི་མའི་ཚུལ་ལ་བོར་ཏེ་བཟོད་པ་སྒོམ་ཅེས་ཤིག་ཡོང་ང་ནོག་ཞུས་ཏེ་གཅིག། གཉིས་པ་བོ་ཁྱེར་ཏེ་ན། ད་ང་དང་འོ་དེ་ཙོགས་ཨ་མི་བའི་ཙམ་ཞིག་རང་ང་གནོད་སྐྱེལ་བཏང་ཡོད་ན་ཡང་དེ་བོ་ཁོའི་རང་བཞིན་ན་བསམ་བློ་བཏང་སྟེ་ཁྱེར་ན་བདེན་པ་རང་མ་ནི་རྒྱུ་ནང་རྐྱེན་མང་པོ་འོ་ཞིག་ག་རག་ལས་ཏེ་དེ་ཟུག་ག་ང་དང་གནོད་པ་ཡོང་ཅེས་ཤིག་ཡིན་ནོག་མེན་ནི། དོན་དག་དངོས་པོའི་ཐོག་ནས་གནོད་པ་སྐྱེལ་མཁན་པོ་ཁོ་རང་ཡིན་ནོག་ཟེར་ཏེ་ང་དང་གཏན་ནས་བཏང་ཉན་ཅེས་ཤིག་མ་ནི་མི་རུག། དེ་སོང་པ་སང་ཨི་ཚང་མ་རྐྱེན་ལ་རག་ལས་ཏེ་ཡོང་མཁན་པའི་བཞག་སྟེ་ཡིན་ནོག་བསམ་མཁན་ནི་ཐུགས་བསམ་གསལ་མཁན་ནི་ནང་ནས་ཡང་བཟོད་པའི་ཉམས་ལེན་བཅོ་ཅེས་ཡོད་དེ་ནོག་གསུངས་ཏེ་གཉིས་པའོ། ད་དེ་རིང་ང་དང་གསུམ་པའོ་ཞུ་ཅེས་ནོག། མི་རྟག་པའི་འདུ་ཤེས་ནི་གསུངས་ཏེ། ད་དེ་བོ་ག་ཟུག་ཞིག་ཚང་མ་འགྱུར་བྱ་ཅན་ཆ་ཅེས་ཅན་ཅིག་ཡིན་ནོག་བསམ་མཁན་ནི་ཐོག་པའི་ཁ་ནས་ཡང་བཟོད་པའི་ཉམས་ལེན་བཅོ་ཅེས་ཅན་ཅིག་ཡོད་དེ་ནོག་གའོ། སེམས་ཅན་ནི་མི་རྟག་སྟེ། འཆི་བའི་ཆོས་ཅན་ཡིན་ལ། གནོད་པའི་ཕྱོགས་ནི་སྲོག་དང་བྲལ་བ་ཡིན་ཏེ། དེ་ལྟར་ན་སེམས་ཅན་རང་བཞིན་གྱིས་འཆི་བའི་སྲོག་བཅད་མི་དགོས་སྙམ་དུ་བསམས་ནས་བཟོད་པར་བྱེད་པའོ་གསུངས་ཏེ་འདུག་པ། ད་ང་དང་འགྱུར་བྱ་ཅན་ཆ་ཅེས་ཅན་ཅིག་ཡིན་ནོག་མོལ་མཁན་པའི་ནང་ང་ཡིན་ན་ཟུག་གི་ང་དང་མི་རྟག་པ་ཞུ་མཁན་པོ་ནང་འཆི་བ་མི་རྟག་པ་ཞུ་མཁན་ནི་ནང་སོ་སོ་ནས་ཐུགས་བསམ་གསལ་དགོས་ཤེས་ཡོད་དེ་ནོག་གའོ་མི་རྟག་པ་ཞུ་མཁན་པོ་ང་དང་མ་མང་པོ་ཞིག་གི་ནང་ཡོང་ནོག། ག་ཟུག་ང་དང་རྒྱུ་ནང་རྐྱེན་ལ་རག་ལས་ཏེ་ཡོང་མཁན་ནི་མཐོང་ཅེས་ཅན་ཐུག་ཅེས་ཅན་ཚོར་ཅེས་ཅན་ནི་རིགས་ག་ཟུག་ཞིག་ཡིན་ན་ཡང་དེ་ཚང་མ་གའོ་འགྱུར་བྱ་སླེབས་མཁན་པའི་བཞག་སྟེ་མི་རྟག་པ་ཟེར་མཁན་པོ་གོ་དགོས་ས་ནོག། ཨིན་ནའང་ཚེ་མི་རྟག་པ་ཞུ་ན་ཉམ་པོ་ཏེ་ནེ་ཏེ་བོ་ཁྱེར་ཏེ་ན་ག་བོ་ལ་སྲོག་སུ་ཡོད། ག་བོ་ལ་དབུགས་སུ་ཡོད། འོ་ཏེ་བོའི་དབུགས་དང་བྲལ་ཨིན། སྲོག་དང་བྲལ་བའི་གནས་སྐབས་སུ་ན་ཁོ་རང་རང་ངི་དག་སའི་ལུས་པོའི་ཁ་ག་སྲོག་ཞིག་ཡོད་ན་ཡང་ཏེ་བོ་བེས་ཏེ་ཏེ་ལུས་པོའི་ཁ་ནེ་བེས་ཏེ་ཆ་ན་ཉམ་པོ་འཆི་བ་ཟེར་ཁན་བོ་གྱུར་ར་ནོག་པ། སོང་པ་ས་ནེ་ད་ཏེ་ཟུག་གི་བཞག་སྟེ་ཡང་འགྱུར་བྱ་ཆ་ཅེས་ཅན་ཅིག་ཨིན་ནོག་གསུངས་མཛད་ཁན་ནི་ག། སོང་པ་སང་ཡི་བའི་ནང་ནེ་ང་དང་ད་མིའི་བསམ་བློ་བཏང་ཚུལ་བའི་ཁ་ནེ་ཡང་འགྱུར་བྱ་ཆ་ཅེས་ཅན་ཡོད་དེ་ནོག་ལ། ག་ཟུག་ང་དང་མི་ཚང་མ་རྟག་པ་ནང་བརྟན་པོ་ཞིག་མ་ནེ་མེད་དེ་ནོག། སྲོག་སུ་ཡོད་ཁན་ནང་དབུགས་སུ་ཡོད་ཁན་སེམས་སུ་ཡོད་ཁན་ཚང་མ་ཁྱེར་ཏེ་ན་ཏེ་ན་ཤི་ཅེས་ཤིག་ཡོང་ཅེས་ཅན་ཅིག་འགྱུར་ར་ནོག་གསུངས་མཛད་དེ། སོང་པ་སང་ཚང་མ་ཤི་ཅེས་ཅན་པོ་ཁོའི་རང་བཞིན་ལ་ཁོ་རང་ཡོད་དེ་ཨིན་ཁན་ཅིག་གྱུར་ཡོད་དེ་ནོག། ད་ང་དང་ཙམ་ཞིག་གནོད་པ་ཅོ་ཁན་ཅིག་ཨིན་ན་ཡང་དོན་དག་རྟིང་མཇུག་པའི་ཁ་བབས་ས་ཁོའི་སྲོག་དང་བྲལ་ལ་ན་ཉམ་པོ་ཏེ་ནེ་ཁོའི་ཏེ་ཚང་མ་མེད་ཁན་གྱུར་ཆ་ཅེས་ཅན་ཅིག་ཨིན་ནོག། ཏེ་ཟུག་ཨིན་ཁན་བེ་ཅོས་ཏེ་སེམས་ཅན་ཚང་མ་ཁྱེར་ཏེ་ང་དང་གནོད་པ་སྐྱལ་ཁན་ཨིན་འགྲོ་མི་སྐྱལ་ཁན་ཨིན་འགྲོ་ཁོ་ཁྱེར་ཏེ་ན་ཨོང་བ་སད་དགོས་ཤེས་ཤིག་མ་ནེ་མེད་པ་ལ་ང་དང་རང་བཞིན་ནི་ཤི་ཆ་ཅེས་ཅན་ཅིག་གྱུར་ཡོད་དེ་ནོག། སོང་པ་ས་ནེ་སུ་ཞིག་ང་དང་སྲོག་བཅད་ཅེས་སི་ཀ་བོ་ང་དང་ཏེ་ལས་པོ་ཅོ་དགོས་ཤེས་ཤིག་མ་ནེ་མེད་དེ་ནོག། ག་ཟུག་ང་དང་མི་གཅིག་ནང་གཅིག་གི་བར་ལ་འཛིང་མོ་བཏང་སྟེ་སྲོག་བཅད་དེ་ཁ་ལེབ་བ་འགྲོ། ཡ་ཏེ་ན་ཙོགས་ཁྱེར་ཏེ་ན་རྒྱལ་ཁབ་གཅིག་ནང་གཅིག་གི་བར་ལ་འཁྲུག་འཛིང་བཏང་ཁན་བེ་ཅོས་ཏེ་སྲོག་བཅད་དེ་ཁ་ལེབ་བ་འགྲོ། ཏེ་བོ་མ་ཚད་པའི་རང་མ་ཐག་ཁ་མ་དགའ་ཁན་ནི་དགྲ་བོའི་རིགས་ཚང་མ་རང་ངི་ཀ་བོ་རེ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 ་ཅོས་ཏེ་སད་དེ་ཕང་ཅེས་ཅན་ནི་ང་དང་ལས་བཙོག་པོ་ངན་པ་ཅིག་ཅོ་ཡོད་ནའང་ཏེ་ཚང་མ་ཅོ་དགོས་ཤེས་ཤིག་མེད་ཀྱག། ཅི་ཡ་བཞག་སྟེ་ཞུ་ན་ཀ་ཏོ་ཁོ་རང་རང་བཞིན་ནེ་ཁོ་རང་ཤི་དགོས་ཤེས་ཅན་ཅིག་ཨིན་ནོག་ཞུ་ནོག། སོང་པ་སང་ང་དང་དག་ས་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ན་གསུངས་ཁན་ནང་བཞིན་ཅོ་ན་ཏེ་ནེ་ཨི་བོ་བདེན་པའི་རང་མིའི་འཇིག་རྟེན་ནི་མི་ཚང་མ་ཧ་མ་གོ་ཁན་བེ་ཅོས་ཏེ་ཨི་ཙོགས་ལ་ཞུ་བ་ནོག། རང་མ་དགའ་ཁན་ནི་དགྲ་བོ་ཟུམ་སྟེ་སད་ད་ཟེར་ར་ཙོགས་ལ་ཅོ་ཁན་གུན་ཏེ་ནེ་དོན་དག་པོ་ཁྱེར་ཏེ་ན་རོ་ཁོ་རང་ང་དང་སད་ཁན་ཙོགས་ཤིག་གྱུར་རེ་ནོག། ཅི་ཡ་ཞུ་ན་ཁོ་ཁོ་རང་རང་བཞིན་ནི་ཤི་ཆ་ཅེས་ཅན་ཅིག་ག་ཡང་ང་དང་སད་དགོས་ཤེས་ཅན་ཅིག་མེད་ཀྱག་པ། མེད་དེ་ཅི་ནང་ཐེ་བ་ང་དང་ཏེ་ཙོགས་ལ་ཞུ་ཁན་བོ་མི་བདེན་པ་རང་ཧ་མ་གོ་ཁན་ནི་མི་ལྐུགས་པ་འོ་ནེ་ལ་ཞུ་ཁན་ཏེ་ཟུག་ཤིག་ཨིན་ནོག་ཟེར་ཏེ་གསུངས་ཏེ་ནོག་ལེ། འོ་ཏེ་ཟུག་གི་བཞག་སྟེ་ཡང་ང་དང་རང་ཙམ་ཞིག་གི་སེམས་ནང་ནེ་ཞེ་སྡང་ཨང་བ་ཞེ་སྡང་སྐྱེ་ཅེས་སི་གནོད་སེམས་ཡོང་ང་འགྲོ། ཡ་ཏེ་ན་ཙོགས་ཨང་བ་སེ་ཁ་ནེ་ང་དང་ཨིན་བ་ཡོང་ཁན་ཅིག་གི་འགྲོ། ཏེ་ཚང་མའི་ཐོག་ང་དང་འཆི་བ་མི་རྟག་པའི་ཐོག་བསམ་པ་བཏང་སྟེ་ཁྱེར་ན་ཡང་ཏེ་བོ་ལ་བཟོད་སྒོམ་ཅོ་ཉན་ཅེས་ཅན་ཅིག་ཡོང་ང་ནོག་གསུངས་ཀྱག། ད་བཞི་པ་བོའི་ནང་སྡུག་བསྔལ་བའི་འདུ་ཤེས་ནི་གསུངས་ཏེ་འདུག་པ། སེམས་ཅན་ཐམས་ཅད་སྡུག་བསྔལ་གསུམ་གྱིས་ཉེན་ལ། བདག་གིས་དེ་དག་བསལ་བར་བྱ་ཡི། སྡུག་བསྔལ་འགྲུབ་པར་མི་བྱའོ་སྙམ་སྟེ། དེ་ཉིད་སྡུག་བསྔལ་བའི་འདུ་ཤེས་ཀྱིས་གནོད་པ་ལ་བཟོད་པར་བྱེད་པའོ། ད་ཨང་བ་སེ་ཀ་བ་ང་དང་མ་ཐད་ཁན་ནང་མ་དགའ་ཁན་ནི་མི་གུན་ནི་ཨིན་བ་ཙམ་ཉེན་ཁན་ང་དང་ལུས་སི་ཐོག་ག་ཨིན་འགྲོ་སེམས་མི་ཐོག་ག་ཨིན་འགྲོ་ཙམ་ཞིག་ཚེར་ཁ་ནང་སྡུག་བསྔལ་ནང་ནགས་བར་དུ་ཁོང་ཁྲོ་ལྟ་ན་ཡོད་ན་ཡང་ཏེ་བོ་ཏེ་ནེ་བདེན་པ་རང་ང་དང་ཕྱོགས་ཤིག་ནེ་ཏེ་སྡུག་བསྔལ་སྟན་ཁན་བོ་ལ་གདོང་ལེན་ཅོ་མ་ཉན་ཁན་བེ་བཞག་སྟེ་ཨང་བ་སྣོན་མ་ཚེར་ཁ་ནང་ཁོང་ཁྲོ་སྟན་དགོས་ཤེས་ཤིག་མེད་ཀྱག། ཅི་ཡ་ཞུ་ན་ཀ་ཏོ་སེམས་ཅན་ཙམ་ཞིག་ཡོད་ཁན་ཚང་མ་ནི་བདེན་པའི་རང་སྡུག་བསྔལ་གསུམ་མི་རང་བཞིན་ཅན་གྱུར་རེ་ནོག། ད་ཏེ་སྡུག་བསྔལ་གསུམ་ཟེར་ཁན་བོ་རང་ཁྱབ་པར་འདུ་བྱེད་ཀྱི་སྡུག་བསྔལ། སྡུག་བསྔལ་གྱི་སྡུག་བསྔལ། འགྱུར་བའི་སྡུག་བསྔལ་གསུངས་པ་མཛད་དེ། ཏེའི་ནང་ནའང་ད་ཁྱབ་པར་འདུ་བྱེད་ཀྱི་སྡུག་བསྔལ་ཞུ་ཁན་བོ་ཚོར་བ་བཏང་སྙོམས་པ་ཨིན་ཁན་བེ་བཞག་སྟེ་ང་དང་ལས་སླ་མོའི་ཚུལ་ལ་ཧ་གོ་ཐུབ་ཅེས་དཀགས་པོ་ཨིན་ཀྱག། ག་བོ་ང་དང་འཕགས་པའི་ཏེ་ནེ་ང་དང་ས་ཐོབ་སྟེ་ཡོད་ཁན་ཅིག་གི་ཏེ་བོ་ང་དང་མིག་གི་ནང་སྤུ་ཆ་ན་ཉམ་པོ་ཁོའི་ཚོར་བ་ཙམ་ཞིག་ཡོང་ཁན་ནང་བཞིན་ནི་ཧ་གོ་ཐུབ་བ་ནོག། ཨིན་ན་ཡང་ང་དང་ཏེ་ཙོགས་སྡུག་བསྔལ་བོ་ཚོར་བ་བཏང་སྙོམས་པ་ཨིན་ཁན་བེ་བཞག་སྟེ་ དེ་སྤུ་ཁྱེར་ཏེ་ན་ལག་མཐིལ་ལ་བོར་ན་ལག་པའི་མཐིལ་ལ་སྤུ་ཡོད་མེད་ཧ་གོ་ཐུབ་པ་མ་ནོག། དེ་ན་ཙོགས་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་མཁན་པོ་ང་ཏང་གཟུགས་པོ་མགོ་མཇུག་ཚང་མ་མ་མགོ་མ་ནས་ང་ཏང་ཨ་མའི་ཁོག་པའི་ནང་རྣམ་ཤེས་པོ་འཛུལ་ལ་ན་མཉམ་པོ་ཁོའི་ཁ་ཚང་མའི་ནང་ཡོད་དེ་ནོག་པ། ཨིན་ན་ཡང་ཡོད་མཁན་ནང་བཞིན་མངོན་ཐུབ་པ་མེད་ཀྱག་ཧ་ལེ། ད་ང་ཏང་ཡིན། འགྱུར་བའི་སྡུག་བསྔལ་ཟེར་མཁན་ཀུན་ཏན་ཏན་ལ་ང་ཏང་དག་ས་རང་ཨི་ཁ་ནས་ཧ་ཧ་ཧི་ཧི་ཟེར་ན་མཉམ་པོ་དེ་ནས་བདེན་པའི་སེམས་མེད་ན་ཁོང་ཁྲོ་ཆེན་མོ་ལངས་ཅེས་ཅན་ནི་ཚེར་ཁ་མང་པོ་སྡུག་བསྔལ་མང་པོ་ཤར་ར་ནོག། ཡ་དག་ས་རང་ཨི་ཁ་ནས་ང་ཏང་སྡུག་བསྔལ་མ་ཤུགས་ཆེན་མོ་ཞིག་ཡོད་ན་ཡང་དང་ཅེས་ཅན་ནི་དུས་ཤིག་ཡང་སླེབ་བ་ནོག། སོང་པ་དེ་ཚོ་སྡུག་བསྔལ་ང་ཏང་འགྱུར་བའི་སྡུག་བསྔལ་བོ་ཚོར་བ་སྡུག་བསྔལ་བ་ཡིན་མཁན་པའི་བཞག་སྟེ་ཧ་གོ་ཐུབ་ཅེས་ཅན་ཡོད་དེ་ནོག་ཨ། དེ་ན་ཚོར་བ་སྡུག་བསྔལ་གྱི་སྡུག་བསྔལ་ཞུ་མཁན་པོ་ང་ཏང་ཁ་ཅིག་ག་སྡུག་བསྔལ་གཉིས་བརྩེགས་ནང་གསུམ་བརྩེགས། ཡ་དེ་ནས་དཔེར་ན་ང་ཏང་ཤུགས་ཆེ་ས་ནས་ཞུ་ན་རང་ཡི་ནང་ཚང་གཅིག་གི་ནང་ང་མི་དེ་ནས་ང་ཏང་གཅིག་མན་གཉིས་མན་གྲོངས་ཏེ་ཆ་ཅེས་ཟེར་ར་ཙོགས། ཡ་དེ་ནས་རང་ཡི་ནང་ཚང་གཅིག་གི་ནང་ང་ཁོང་ཁྲོ་སྡུག་བསྔལ་གཅིག་མན་གཉིས་མན་ཡོང་བ་ཙོགས་སོ། དེ་ཙོགས་དེ་ནས་ང་ཏང་སྡུག་བསྔལ་ལ་སྡུག་བསྔལ་མང་པོ་ཞིག་ཡོང་བ་ནོག་པ་ལེ། སོང་པ་སང་དོན་དག་པོ་དེ་ནི་ཨི་སེམས་ཅན་ཚང་མ་ཀའོ་ཁྱབ་པར་འདུ་བྱེད་ཀྱི་སྡུག་བསྔལ་ཞུ་མཁན་ནང་དེ་ནི་ང་ཏང་འགྱུར་བའི་སྡུག་བསྔལ་ནང་སྡུག་བསྔལ་གྱི་སྡུག་བསྔལ་ཚང་མ་ཡོད་དེ་ནོག། ད་ང་ཏང་རེ་ལས་པ་ཁྱེར་ཏེ་ན་སྡུག་བསྔལ་ཁོ་རང་རང་བཞིན་ནས་ཡོད་མཁན་ཅིག་ཡིན་པ་སང་ན་ང་ཏང་ཅོ་ཅེས་ཅན་ནི་ལས་པོ་དེ་སྡུག་བསྔལ་བོ་ཚང་མ་མེད་མཁན་ཅོ་ཅེས་ཅན་ཅིག་ཡིན་ནོག་མེན་ནི། སྡུག་བསྔལ་བའི་ཁ་སྡུག་བསྔལ་ད་རུང་སྣོན་མ་བཏང་ཅེས་ཅན་ཅིག་མ་ནི་མེན་ནོག་ཞུ་ནོག། སོང་པ་འོ་དེ་བསམ་པ་བོ་ཁྱེད་རང་འཁོར་ཏེ་ནང་དེ་ནི་ང་ཏང་ད་བདེན་པ་ཚང་མ་སྡུག་བསྔལ་ཡོད་དེ་ཅིག་ན་སྣོན་མ་བཏང་ཅེས་ཅན་ཅིག་ཅང་དགོས་དོན་མི་རུག། སོང་པ་ས་ནི་ངས་དེ་བོ་ཁག་ཅན་ཚོར་ར་ཀའོ་ང་ཏང་སྡུག་བསྔལ་ཡོད་མཁན་བོ་ལ་མེད་མཁན་ག་ཟུག་ཅོ་ཅེས་ནི་ཐོག་བསམ་པ་བཏང་དགོས་ཤེས་དང་དད་པ་བསྐུལ་དགོས་ཤེས་པོ་ཁག་ཆེན་མོ་འདུག་བསམ་མཁན་ནི་དེ་བསམ་པ་བོ་ཁོ་རེ་དེ་བའི་ཐོག་པའི་ཁ་ནས་ཡང་ཁྱེད་རང་ངི་བཟོད་སྒོམ་ཅོ་བ་ཉན་ཅེས་ཅན་ཅིག་ཡོད་དེ་ནོག་གསུངས་ནོག། ད་ཡོངས་སུ་བཟུང་བའི་འདུ་ཤེས་ཞུ་མཁན་པོ་ལྔ་པ་བོ་ཡིན་ཀྱག་ལེ། རྟིང་མཇུག་པོ། བདག་གིས་བྱང་ཆུབ་ཏུ་སེམས་བསྐྱེད་པ་ན། སེམས་ཅན་ཐམས་ཅད་ཀྱི་དོན་དུ་བྱའོ་ཞེས་སེམས་ཅན་ཐམས་ཅད་ཆུང་མའི་གི་ཚུལ་དུ་ཡོངས་སུ་བཟུང་སྟེ། དེ་ལྟར་ཡོངས་སུ་བཟུང་ནས་གནོད་པ་ཕྲན་ཚེགས་ལ་ལན་བྱེད་པར་མི་རིགས་སོ་སྙམ་ནས་བཟོད་པར་བྱེད་པའོ་གསུངས་མཛད་དེ་འདུག་པ། ད་ཡོངས་སུ་བཟུང་བ་ཞུ་ན་དོན་དག་པོ་ཁྱེར་ཏེ་ན་མ་ནི་ཁ་ཅིག་མ་ནི་མེན་པ་ལ་ཙམ་ཞིག་ཡོད་མཁན་པོ་ཚང་མས་རང་ངི་སེམས་མི་ཁར་ཉར་རེ་རང་ངི་སེམས་མི་ནང་བོར་ཡིན་ཞུ་ཡོད་ཀྱག། ག་བོ་ཡིན་ནོག་བོར་ཅེས་ཅན་པོ་ཞུ་ན་ངས་ཁྱེར་ཏེ་ན་མགོ་མ་རང་ག་བོ་ང་ཏང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ང་དམིགས་ཡུལ་ཆེན་མོ་ཞིག་གི་ང་ཁུར་རེ་ཡོད་པིན། དེ་ཁུར་མཁན་ནང་བཞིན་ནི་ངས་སེམས་ཅན་ཚང་མའི་དོན་རྒྱ་ཆེན་མོ་ཞིག་ཅོ་ཅེས་སི་བསམ་པའང་ཡོད་པིན། དེ་ཟུག་ཡིན་མཁན་པའི་བྱས་ཏེ་ཨི་སེམས་ཅན་ཚང་མ་ངས་ནགས་བར་དོ་བསྟན་ས་མན། ཁོང་ཚང་མ་ཚེར་ཁ་ཁོང་ཁྲོ་བསྟན་ས་མན། ཁོང་ཚང་མ་སྡུག་བསྔལ་བསྟན་ས་ཞིག་ཡང་མན། འོ་ན་ཅི་ཡིན་ཞུ་ན་དེ་སེམས་ཅན་པོ་ཚང་མ་ངའི་མནའ་མའི་ཚུལ་ལ། ངའི་ཨ་མའི་ཚུལ་ལ། ངའི་གཉེན་ནི་ཚུལ་ལ། ངའི་ཕན་ཐོགས་སི་ཚུལ་ལ། ཁོང་ངའི་རང་གི་གཅེས་པའི་ཕྲུ་གུའི་ཚུལ་ལ་བོར་རེ། དེ་ནས་ངས་དེ་ཚང་མ་ཁྱེར་ཏེ་ན་སྙིང་ངི་ནང་ཉར་ཏེ་བོར་པ་སང་། དེ་ནས་ག་ཟུག་དེ་ཙོགས་སེམས་ཅན་ཀུན་ལ་མ་ནི་སྡུག་བསྔལ་ནང་ཚེར་ཁ་ཟེར་མཁན་པོ་ཆུང་ངུན་ཅིག་གི་ནང་ཅོ་བ་མ་ནི་ཕོ་ཅེས་མི་རུག། ཅོ་བ་ཉན་ཅེས་མི་རུག། ཅོ་བ་འགྲིག་ཅེས་མི་རུག་བསམ་མཁན་ནི་དེ་བསམ་པ་བོ་བཏང་སྟེ་ནང་ཁྱེད་རང་བཟོད་པ་ཉམས་ལེན་ཅོ་དགོས་ས་ནོག་ཟེར་ཏེ་གསུངས་ཀྱག། གསུངས་པ་སང་བཟོད་པར་བྱེད་པའོ་གསུངས་ཏེ། ད་དོན་དག་པོ་དེ་ནི་བྱང་ས་ན་གསུང་བ་མཛད་མཁན་པས་ན་ང་ཏང་བསམ་བློ་སྣ་ཁ་ལྔ་བཏང་མཁན་ནི་ཐོག་པས་ན་བཟོད་པའི་ཉམས་ལེན་ཅོ་ཅེས་ཡོངས་ཏེ་ནོག། འོ་དེ་སྐྱོད་པ་སང་ད་འདི་ཀ་བཟོད་པའི་དབྱེ་བ་བོ་ལ་ང་ཏང་གནོད་བྱེད་ལ་ཇི་མི་སྙམ་པའི་བཟོད་པ། སྡུག་བསྔལ་དང་ལེན་གྱི་བཟོད་པ། ཆོས་ལ་ངེས་སེམས་ཀྱི་བཟོད་པ་གསུངས་སོ། ད་ཨང་ནི་ང་ཏང་ཨིན་བ་གནོད་པ་སྐྱལ་མཁན་པོ་ལ་ དམིགས་བསལ་བཅོས་ཏེ་དེ་བོ་ལ་ང་དང་ཟུར་དུ་ཁོའི་ཁ་ནས་བསམ་པའི་ནང་བོར་ཏེ་ནག་ནག་མ་ནས་མ་བཅོ་མོལ་ཏེ་ནོག་དོན་དག་པོ། སོང་པ་སང་དེ་ཙམ་ཞིག་ཡོད་ནའང་དེ་ཚང་མ་ཧེ་སབ་ཅིག་ཁ་བོར་དང་འོ་ས་ནོག། འོ་དེ་ཟུག་ཞིག་ཡིན་མ་ནས་ཡི་བོ་ཨ་བོ་ཡིན་ནོག་དེ་བཞག་པོ་ཡིན་ནོག་ང་དེ་རུ་ཐུག་འོ་ན་ཡིན་ནོག་ཡིན་ནོག་བསམ་ཁ་ནས་རང་ལ་དད་པའི་ནང་དེ་ཙམ་ཞིག་འཁོན་འཛིན་ནི་བསམ་བློ་ནང་རགས་ཏེ་མ་བོར། འོ་དེ་མི་བོར་ཅེས་སི་ཐོག་པའི་ཁ་ནས་ང་དང་བསམ་བློ་མི་ཡོང་ཅེས་སི་ཐབས་ལ་དེ་ནས་ནང་རྒྱལ་སྲས་ཞི་བ་ལྷའི་ལུགས་ལ་གསུང་བ་མཛད་མཁན་གྱི་ནང་བྱང་སའི་ནང་གསུང་བ་མཛད་མཁན་ནི་ནང་གཉིས་སུ་ཐོག་པའི་ཁ་ནས་ཞུས་ཏེ་ནོག། འོ་དེ་ནང་མཉམ་པོ་ང་དང་དབྱེ་བ་དང་པོའི་ནང་ནས་ཀ་བོ་གནོད་བྱེད་ལ་ཇི་མི་སྙམ་པའི་བཟོད་པ་ཞུ་མཁན་པའི་སྐོར་ལ་མང་ཉུང་ཅིག་ཞུས་ཏེ་དེ་ནས་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།